ܒܫܡܐ ܕܬܠܝܬܝܘܬܐ ܩܕܝܫܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܚܣܝܘܬܗ ܡܪܝ ܥܡܢܘܐܝܠ، ܐܚܘܢܢ ܝܠܗ ܐܬܝܐ ܠܣܚܒܘܪܢ، ܬܦܩܐ ܒܝܢ ܡܢ ܐܬܪܐ ܕܐܡܪܝܟܐ، ܩܐ ܣܟܗܢ̈ܐ ܘܫܡܫܢ̈ܐ ܐܪ̈ܚܢ ܕܝܢܐ ܐܬܝܐ ܡܢ ܟܠܗ ܕܘܟܢ̈ܐ، you are most welcome. And hopefully we will see you at the hall in ܡܪܝ ܥܒܕܝܫܘܥ ܒܪ. ܡܢܕܝ ܩܕܡܝܐ ܒܥܝܢ ܛܥܢܢ ܡܢܬܐ ܡܢ ܡܪܝܐ ܩܕ ܩܡ ܗܝܪܢ ܐܕܝܘܡ ܓܘ ܕܐܗܐ ܝܘܡܐ ܩܕ ܚܠܡܬ ܩܡ ܡܟܡܠܚ ܠܗ. ܡܢܕܝ ܩܕܡܝܐ ܝܗܘܐ ܩܐ ܩܕܫܬܐ ܡܕܒܚܐ ܕܐܗܐ ܥܘܡܪܐ ܕܡܪܝ ܓܝܘܪܓܝܣ، ܐܝܢܝ ܕܒܛܥܢܚ ܡܢܬܐ ܪܒܐ ܓܘܪܬܐ ܡܢ ܥܕܬܐ ܕܐܘܢܓܠܝ̈ܐ، ܐܝܢܝ ܕܝܢܐ ܗܘܝܐ ܪܒܐ ܗܝܪܢܐ ܩܐ ܕܝܢ ܒܙܒܢܬܐ ܕܥܘܡܪܐ، ܕܙܒܢ ܠܢ ܥܕܢܐ ܕܡܪܝ ܥܒܕܝܫܘܥ ܡܪܝ ܩܪܕܚ، ܘܗܕܝܐ ܐܗܐ ܒܢܝܢܐ ܙܐ ܩܕ ܩܡ ܙܒܢܚ ܠܗ ܘdedicate ܩܡ ܥܒܕܚ ܠܗ ܒܫܡܐ ܩܕܝܫܐ ܡܪܝ ܓܝܘܪܓܝܣ ܣܗܕܐ، ܐܝܢܝ ܕܩܘܕܡܐ ܝܠܗ ܒܗܘܝܐ ܕܘܟܪܢܐ ܕܝܗ، ܩܘܕܡܐ ܒܬ ܗܘܐ ܕܘܟܪܢܐ ܕܡܪܝ ܓܝܘܪܓܝܣ. ممكن ܚܕܟܐ ܙܚܡܬ ܝܠܗ ܩܕ ܩܘܕܡܐ ܥܒܕܝ ܗܘܐ ܪܙܐ ܘܚܠܡܬ، ܣܒܒ ܐܢܫ̈ܐ ܝܢܐ ܓܘ ܫܘܠܢ̈ܐ، ܐܕܝܘܡ ܐܗܐ ܕܟܪܐ ܒܬ ܥܒܕܚ ܠܗ، ܘܐܢܝ ܐܢܫ̈ܐ ܕܝܢܐ ܥܒܝܕܐ ܚܕ ܡܢܕܝ ܒܫܡܐ ܕܡܪܝ ܓܝܘܪܓܝܣ، ܡܪܝܐ ܩܒܠ ܠܗ ܡܢ ܟܠܗ ܩܕܝܫ̈ܐ. ܪܒܐ ܒܟܪܝܘܬܐ ܒܬ ܐܡܪܢ ܩܕ ܩܕܝܫܐ ܡܪܝ ܓܝܘܪܓܝܣ، ممكن ܪܒܐ ܡܢܘܟܘܢ ܫܡܝܥܐ ܝܢܐ ܒܬܫܥܝܬܐ ܕܝܗ، ܕܝܗܘܐ ܚܕ ܥܣܟܪܝܐ ܘܚܕ ܓܘܢܩܐ ܐܝܟ ܕܝܢܐ ܒܐܡܪܐ ܓܘ ܬܫܥܝܬܐ ܩܕ ܚܝܘܗ ܡܘܩܪܒܐ ܠܗ ܒܚܛܪ ܚܘܒܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܩܕ ܩܘܒܠ ܠܗ ܓܘܢܓܪ̈ܐ ܕܠܐ ܡܢܝܢܐ. ܐܝܟ ܕܝܢܐ ܒܟܬܒܐ ܩܐ ܕܝܢ ܓܘ ܟܬܒܐ ܕܨܠܘܬܐ ܕܝܢ، ܕܚܘܕܪܐ ܩܕܡ ܒܬܪ ܚܫ̈ܐ ܩܫܝ̈ܐ ܘܫܢܕ̈ܐ ܡܪܝܪ̈ܐ ܕܝܠܗ ܩܒܘܠܐ ܣܗܕܐ ܩܕܝܫܐ ܡܪܝ ܓܝܘܪܓܝܣ. ܘܥܠ ܟܠܗ ܒܟܠܝܐ ܝܠܗ ܘܓܘܢܓܪܐ ܩܒܘܠܐ ܝܠܗ ܩܕ ܡܛܐ ܠܕܐܢܝ ܚܝ̈ܐ ܐܒܕܝܢܝ̈ܐ، ܐܝܢܝ ܕܡܫܝܚܐ ܩܡ ܙܒܢ ܠܗ ܘܙܒܢ ܠܗ ܩܐ ܕܝܢ ܩܕ ܡܡܛܝ ܠܢ الحياة الأبدية ܝܢ eternal life. ܐܗܐ ܩܕܝܫܐ ܠܐ ܐܚܟܝ ܓܘ ܥܕܬܐ ܕܝܢ، ܐܠܐ ܓܘ ܪܒܐ ܡܢ ܥܕܬ̈ܐ ܐܪܬܘܕܘܟܣܝ̈ܐ، ܗܪ ܗܕܟ ܓܘ ܥܕܬ̈ܐ ܩܬܘܠܝܩܝ̈ܐ، ܫܡܐ ܕܐܗܐ ܩܕܝܫܐ ܡܬܚܪܐ ܠܗ ܥܠ ܥܘܡܪ̈ܢܐ ܓܘ ܗܝܟܠܐ ܕܝܗܝ. ܦܪܝܫܐܝܬ ܐܢܝ ܡܢܘܟܘܢ ܕܝܢܐ ܚܙܝܐ ܓܘ ܝܘܢܢ، ܩܕ ܪܒܐ ܡܢ ܥܘܡܪ̈ܢܐ ܦܝܫܐ ܝܢܐ ܡܘܬܒܐ ܒܫܡܐ ܕܐܗܐ ܩܕܝܫܐ. ܨܠܘܬܗ ܡܛܝ ܠܢ ܘܗܡܢܚ ܐܚܢܢ ܩܕ ܐܢܝ ܩܕܝܫ̈ܐ ܝܢܐ ܡܨܥܝܐ ܒܚܕ ܦܨܠܐ ܝܢ ܗܘ ܐܚܪܢܐ، ܩܕ ܨܠܘܬܐ ܕܝܗܝ ܪܒܐ ܦܝܫܐ ܫܡܝܥܬܐ، ܣܒܒ ܐܢܝ ܩܘܒܠܐ ܝܢܐ ܟܠܝܠܐ ܕܣܗܕܘܬܐ. ܗܘ ܣܗܕܐ ܩܕܡܝܐ، ܗܘ ܩܕܝܫܐ ܩܕܡܝܐ ܓܘ ܡܫܝܚܝܘܬܐ، ܐܝܟ ܟܠܢ ܒܚܙܝܐ ܝܘܚ ܒܝܕܥܝܐ ܝܘܚ، ܕܝܠܗ ܓܘ ܦܪܟܣܝܣ ܕܫܠܝܚ̈ܐ ܝܢ أعمال الرسل ܝܢ Acts، ܩܦܠܐܘܢ 7، ܐܝܢܝ ܕܗܡܙܘܡܐ ܝܠܗ ܒܣ ܕܣܛܦܢܘܣ، ܕܝܠܗ ܗܘ ܣܗܕܐ ܩܕܡܝܐ. ܐܝܢܐ ܡܪܝ ܓܝܘܪܓܝܣ ܓܘ ܕܪܐ ܐܪܒܥܐ ܝܠܗ، ܝܥܢܝ ܫܢܬܐ 301 ܡܢܕܝ ܡܢ ܒܬܪ ܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܘܐܕܝܘܡ ܗܪ ܕܗܝ ܥܕܢܐ ܙܐ ܒܗܘܝܐ ܝܠܗ ܩܐ ܕܝܢ ܗܘ ܚܕܒܫܒܐ ܩܕܡܝܐ ܕܩܘܕܫ ܥܕܬܐ، ܝܥܢܝ sanctification of the church، ܝܥܢܝ ܝܠܗ تقديس البيعة. ܩܕ ܐܗܐ ܝܘܡܐ ܐܚܢܢ ܡܙܘܝܚ ܠܢ ܓܘܗ ܚܕ ܝܘܡܐ ܪܒܐ ܒܣܝܡܐ، ܐܝܟ ܕܐܡܝܪܢ ܫܪܝܬܐ، ܒܩܕܫܬܐ ܕܡܕܒܚܐ ܕܐܗܐ ܥܘܡܪܐ ܕܫܩܠ ܠܢ. ܘܡܘܕܝ ܒܚܙܝܐ ܝܘܚ ܓܘ ܐܘܢܓܠܝܘܢ ܝܢ ܡܫܚܕܬܐ ܕܩܪܝܐ ܠܢ ܐܕܝܘܡ، ܝܗܘܐ ܡܢ ܡܬܝ. ܝܗܘܐ ܡܢ ܡܬܝ. ܩܕ ܡܫܝܚܐ ܒܚܕ ܦܨܠܐ ܒܪܚܫܐ ܝܠܗ ܚܕ ܕܘܟܐ ܚܕܟܐ ܪܚܩܐ، ܗܘ ܥܡ ܬܠܡܝ̈ܕܐ. ܩܣܪܝܐ ܦܝܠܝܦܘܣ ܒܩܪܝܐ ܝܘܚ. ܘܬܡܐ ܒܩܘܪܐ ܝܠܗ ܡܢ ܬܠܡܝ̈ܕܐ ܘܒܩܘܪܐ ܝܠܗ ܒܐܡܪܐ ܝܠܗ: ܐܢܫ̈ܐ ܡܘܕܝ ܝܢܐ ܒܐܡܪܐ ܩܐ ܕܝܝ، ܐܢܐ ܡܢܝ ܝܘܢ؟ ܠܐ ܝܠܗ ܩܕ ܡܫܝܚܐ ܣܢܝܩܐ ܝܗܘܐ ܩܕ ܬܠܡܝ̈ܕܐ ܐܡܪܝ ܗܘܘ ܩܐ ܕܝܗ ܐܢܬ ܡܢܝ ܝܘܬ، ܝܢ ܐܢܫ̈ܐ ܡܘܕܝ ܝܢܐ ܒܐܡܪܐ، ܣܒܒ ܗܘ ܐܠܗܐ ܝܠܗ، ܟܐ ܝܕܥ. ܐܝܢܐ ܒܥܐ ܝܕܥ ܓܘ ܬܚܡܢܬܐ ܕܬܠܡܝ̈ܕܐ. ܘܐܕܝܘܡ ܝܠܗ ܚܕ ܒܘܩܪܐ، ܝܠܗ ܚܕ question ܩܐ ܟܠܢ ܒܐܬܝܐ ܝܠܗ. ܡܫܝܚܐ 2000 ܫܢ̈ܐ ܡܢ ܩܕܡ ܐܕܝܐ ܩܡ ܐܡܪ ܠܗ. ܐܡܝܪܗ: ܡܘܕܝ ܒܐܡܪܐ ܝܢܐ ܐܢܫ̈ܐ ܒܘܬ ܕܝܝ؟ ܘܚܪܬܐ ܩܐ ܬܠܡܝ̈ܕܐ ܒܐܡܪܐ، ܐܝܓܗ ܕܝܢܐ ܒܐܡܪܐ، ܚܕܟܡܐ ܟܐ ܐܡܪܝ ܝܘܚܢܢ ܡܥܡܕܢܐ، ܚܕܟܡܐ ܟܐ ܐܡܪܝ ܐܠܝܐ، ܘܚܕܟܡܐ ܐܪܡܝܐ. ܒܕܝܪܐ ܝܠܗ ܡܫܝܚܐ ܚܕ ܒܘܩܪܐ، ܒܐܡܪܐ ܝܠܗ 2000 ܫܢ̈ܐ ܡܢ ܩܕܡ ܐܕܝܐ: ܐܝܢܐ ܐܚܬܘܢ ܡܘܕܝ ܝܬܘܢ ܒܐܡܪܐ، ܐܢܐ ܡܢܝ ܝܘܢ؟ So that question، ܐܝܟ ܕܐܡܪܝ، ܗܘ ܒܘܩܪܐ ܗܠ ܐܕܝܘܡ ܦܝܫܐ ܝܠܗ. ܐܕܝܘܡ ܐܚܢܢ ܕܝܘܚ ܠܐܟܐ ܝܬܝܒ̈ܐ، ܡܫܝܚܐ ܒܩܘܪܐ ܝܠܗ ܡܢ ܚܕ ܚܕ ܡܢܢ، ܒܐܡܪܐ ܝܠܗ: ܐܚܬܘܢ ܡܘܕܝ ܝܬܘܢ ܒܐܡܪܐ ܒܘܬ ܕܝܝ، ܐܢܐ ܡܢܝ ܝܘܢ؟ ܡܢܝ ܝܠܗ ܡܫܝܚܐ بالنسبة ܩܐ ܕܝܘܟܘܢ؟ Who is Christ to us? ܡܢܝ ܝܠܗ ܡܫܝܚܐ ܩܐ ܕܝܢ؟ يا رب، ܗܡܢܚ ܒܡܫܝܚܐ ܐܚܟܝ ܣܒܒ ܫܡܝܥܐ ܝܘܚ؟ ܝܕܥܚ ܐܚܟܝ ܦܝܫܐ ܢܡܚܐ ܠܙܩܝܦܐ؟ ܝܥܢܝ ܩܒܠܚ ܠܗ ܐܝܟ ܚܕ مخلص، ܐܝܟ ܚܕ savior، ܐܝܟ ܚܕ ܦܪܘܩܐ ܩܐ ܕܝܢ؟ ܐܝܬܠܢ relationship ܒܝܠܢ ܘܒܝܠܗ؟ ܐܝܬܠܢ علاقة ܒܝܠܢ ܒܝܠܗ؟ ܝܢ ܠܝܬܠܢ علاقة ܒܝܠܢ ܒܝܠܗ؟ So ܐܗܐ ܝܠܗ ܚܕ ܒܘܩܪܐ ܕܐܢܝ 2000 ܫܢ̈ܐ ܒܬ ܦܐܫ ܗܠ ܐܬܝܬܐ ܕܡܫܝܚܐ. ܡܢܝ ܒܐܡܪܐ ܝܬܘܢ ܐܢܐ ܝܘܢ؟ ܡܫܝܚܐ ܒܩܘܪܐ ܝܠܗ. ܡܘܕܝ ܝܠܗ ܝܣܘܪܐ ܕܐܚܢܢ؟ ܡܘܕܝ ܝܠܗ ܐܗܐ علاقة ܕܝܢ ܒܝܠܢ ܘܒܝܠ ܡܫܝܚܐ؟ ܟܐ ܝܕܥܚ ܩܕ ܡܫܝܚܐ ܥܠ ܩܝܣܐ ܕܙܩܝܦܐ ܡܝܬ ܠܗ ܒܘܬ ܚܛܪ ܕܝܝ ܐܢܐ ܚܛܝܐ ܘܐܚܬܘܢ ܕܝܬܘܢ ܝܬܝܒ̈ܐ ܠܐܟܐ ܝܢ ܠܐ؟ ܟܐ ܬܟܪܚ ܠܗ ܚܫܐ ܕܡܫܝܚܐ ܥܠ ܩܝܣܐ ܕܙܩܝܦܐ ܝܢ ܠܐ؟ ܟܐ ܬܟܪܚ ܠܗܘܢ ܐܢܝ ܒܙܡܪ̈ܐ ܓܘ ܐܝܕܗ ܘܓܘ ܐܩܠܗ ܘܟܠܝܠܐ ܕܟܬܘ̈ܐ ܒܪܝܫܗ ܝܢ ܠܐ؟ ܟܐ ܩܒܠܚ ܠܗ ܩܕ ܡܝܬ ܠܗ ܘܩܡ ܠܗ ܡܢ ܓܘ ܡܝ̈ܬܐ ܘܣܝܩܐ ܠܗ ܠܫܡܝܐ ܘܒܬ ܐܬܐ ܩܐ ܕܝܘܢܐ ܕܝܢ، ܩܐ judgment ܕܝܢ، ܩܐ ܕܝܢܘܢܐ ܕܝܢ ܝܢ ܠܐ؟ ܝܢ ܝܠܗ ܐܚܟܝ ܚܕܐ ܡܣܦܝܢܘܬܐ، tradition، ܒܒܝ ܝܡܝ ܐܡܝܪܐ ܝܢܐ، ܐܚܢܢ ܝܘܚ ܟܪ̈ܣܛܝܢܐ ܘܥܡܝܕܐ ܝܘܚ ܘܒܐܙܠܚ ܠܥܘܡܪܐ ܐܚܟܝ. ܚܫܬܐ ܠܥܘܡܪܐ ܝܠܗ ܐܢܢܩܝܬܐ. ܐܝܢܐ ܐܝܓܗ ܕܐܬܚ ܠܥܘܡܪܐ ܡܘܕܝ ܟܐ ܡܫܟܚܚ؟ ܐܝܡܢ ܕܐܬܚ ܠܥܕܬܐ ܐܚܢܢ ܕܝܘܚ ܝܬܝܒ̈ܐ ܠܐܟܐ ܡܘܕܝ ܡܫܟܚܚ؟ يا رب ܛܒܚ ܚܒܪ ܕܗܘ ܐܚܪܢܐ، ܗܐ، ܐܘܐ ܚܙܡܝ ܝܠܗ، ܐܘܐ ܡܫܘܛܝ ܝܠܗ، ܐܘܐ ܦܠܢ ܝܠܗ. ܝܥܢܝ ܐܬܚ ܩܕ ܚܙܚ ܠܗ ܐܠܗܢ، ܐܠܗܢ ܥܡܢܘܐܝܠ، ܕܝܠܗ ܐܠܗܐ ܥܡܢ ܓܘܢ ܝܢ ܠܐ؟ ܟܐ ܚܙܚ ܠܗ ܝܢ ܠܐ؟ ܟܐ ܚܙܚ ܐܚܟܝ ܒܩܪܚ ܒܘܬ ܐܢܫ̈ܢ؟ ܐܢܐ ܪܒܐ ܓܗ̈ܐ ܐܡܪܢ، ܚܕܟܡܐ ܐܡܪܚ، ܗܡܢ ܐܢܐ ܒܬ ܐܙܠܢ ܐܕܝܘܡ ܠܥܕܬܐ ܣܒܒ ܦܠܢ ܐܢܫܐ ܥܒܕܐ ܝܠܗ ܩܘܪܒܢܐ ܩܐ ܒܒܗ ܝܢ ܩܐ ܝܡܗ، ܐܝܒܗ ܝܠܗ ܓܪܓ ܐܙܠܢ. ܠܐ ܗܘܝܐ ܚܫܬܢ ܡܘܚܒ̈ܝ ܠܥܕܬܐ ܒܘܬ ܚܛܪ ܕܦܪܨܘܦܐ، ܐܠܐ ܗܘܝܐ ܚܫܬܢ ܒܘܬ ܕܗܘ ܕܦܝܫܠܗ ܡܚܝܐ ܥܠ ܩܝܣܐ ܕܙܩܝܦܐ ܒܘܬ ܚܛܪ ܕܝܢ. ܬܟܪܚ ܠܗ ܗܘ ܚܫܐ ܕܩܘܒܠ ܠܗ 2000 ܫܢ̈ܐ ܡܢ ܩܕܡ ܐܕܝܐ ܥܠ ܩܝܣܐ ܕܙܩܝܦܐ ܒܘܬ ܚܛܪ ܕܝܢ. ܬܟܘܪܘܢ، ܐܢܐ ܚܕ ܓܗܐ ܐܡܝܪܝ ܩܐ ܕܝܘܟܘܢ، ܐܢ ܓܫܩܝܬܘܢ 2000 ܫܢ̈ܐ ܕܥܪܚ ܚܕܝܐ ܘܚܙܚ ܠܗ ܬܠܬܐ ܨܠܝܒ̈ܐ ܦܝܫܐ ܡܚܝܐ، ܚܕ ܡܢ ܝܡܝܢܐ ܘܚܕ ܡܢ ܣܡܠܐ، ܡܫܝܚܐ ܡܢ ܦܠܓܐ. ܘܓܫܩܚ ܐܠܗ ܘܗܘ ܥܠ ܩܝܣܐ ܕܙܩܝܦܐ، ܬܢܚ ܝܐ ܡܪܝܐ، ܩܐ ܝܐ ܡܪܢ، ܩܡܘ ܒܡܝܬܐ ܝܘܬ؟ ܡܢ ܥܠ ܩܝܣܐ ܕܙܩܝܦܐ ܒܬ ܓܘܘܒ، ܒܬ ܐܡܪ ܩܐ ܕܝܢ: ܐܢܐ ܒܡܝܬܐ ܝܘܢ ܩܕ ܐܚܬܘܢ ܚܝܝܬܘܢ. ܐܢܐ ܒܡܝܬܐ ܝܘܢ ܩܕ ܐܚܬܘܢ ܚܝܝܬܘܢ. So ܒܚܝ̈ܐ، ܒܡܘܬܐ ܕܡܪܢ ܗܘܐ ܠܗ خلاص ܩܐ ܕܝܢ. ܒܡܘܬܐ ܕܡܪܢ ܗܘܐ ܠܗ salvation ܩܐ ܕܝܢ. ܒܡܘܬܐ ܕܡܪܢ ܦܝܫܠܗ ܩܘܒܠܐ حياة أبدية، eternal life ܩܐ ܕܝܢ. ܒܡܘܬܐ ܕܡܪܢ ܐܚܢܢ ܠܐ ܦܝܫܚ ܓܘ ܕܐܗܐ ܐܪܥܐ. ܒܬ ܡܝܬܚ ܘܒܬ ܩܝܡܚ، ܒܬ ܐܣܩܚ ܥܡ ܡܫܝܚܐ، ܐܢ ܝܘܚ مؤمنين ܒܡܫܝܚܐ. ܐܢ ܝܘܚ ܡܗܘܡܢ̈ܐ ܘܟܐ ܥܒܕܚ ܗܘ ܡܢܕܝ ܕܡܫܝܚܐ ܟܐ ܐܡܪ ܠܢ. ܡܫܝܚܐ ܐܡܝܪܗ ܡܪܢ: ܡܢܝ ܕܒܣܡܐ ܠܗ ܐܬܐ ܒܬܪܝ، ܟܦܪ ܒܓܢܗ ܘܫܩܠ ܙܩܝܦܐ ܘܐܬܐ ܒܬܪܝ. So ܫܩܠܬܐ ܕܙܩܝܦܐ ܘܚܫܬܐ ܒܬܪ ܡܪܢ ܠܐ ܝܠܗ ܩܕ ܐܬܝ ܚܫܒܬ ܬܠܝ ܨܠܝܒܐ ܓܘ ܨܕܪܘܟ ܝܢ ܓܘ ܨܕܪܟܝ، ܠܐ. ܝܠܗ full commitment ܩܐ ܟܪܣܛܝܢܘܬܐ، ܕܐܝܬܢ التزام كامل. ܩܕ ܡܫܝܚܐ ܡܘܠܦ ܠܗ ܩܐ ܕܝܢ، ܐܢ ܣܢܚ ܗܘܐ ܐܢܫ̈ܐ ܩܢܛܐ ܓܪܓ ܠܐ ܣܢܚ ܐܝܟ ܟܪܣܛܝܢܐ. ܐܢ ܒܚܠܚ ܒܐܢܫ̈ܐ ܓܪܓ ܠܐ ܒܚܠܚ ܐܝܟ ܟܪܣܛܝܢܐ. ܐܢ ܚܕ ܐܢܫܐ ܨܥܪ ܩܐ ܕܝܢ، ܐܚܢܢ ܓܪܓ ܠܐ ܨܥܪܚ ܠܗ. ܣܒܒ ܡܫܝܚܐ ܒܪܝܩܐ ܝܗܘܐ ܓܘ ܦܬܗ ܘܒܙܡܪ̈ܐ ܓܘ ܐܝܕܗ، ܒܐܡܪܐ ܝܗܘܐ ܒܒܝ ܦܚܠ ܠܗܘܢ ܣܒܒ ܠܐ ܝܢܐ ܒܝܕܥܝܐ ܡܘܕܝ ܝܢܐ ܒܥܒܕܐ. ܒܒܝ ܦܚܠ ܠܗܘܢ ܣܒܒ ܠܐ ܝܢܐ ܒܝܕܥܝܐ ܡܘܕܝ ܝܢܐ ܒܥܒܕܐ. يا رب، ܟܡܐ ܡܢܢ ܡܨܚ ܐܡܪܚ ܚܕ ܩܐ ܕܗܘ ܐܚܪܢܐ ܕܝܠܗ ܥܒܝܕܐ ܚܕ ܓܢܗܐ ܒܝܢ، ܐܡܪܚ ܐܢܐ ܦܚܘܠܘܟ ܝܘܢ. ܒܫܡܐ ܕܝܫܘܥ ܡܫܝܚܐ ܐܢܐ ܦܚܘܠܘܟ ܝܘܢ. ܟܡܐ ܡܢܢ ܡܨܚ ܫܘܠܐ ܥܒܕܝ ܠܗ؟ So ܟܪܣܛܝܢܘܬܐ ܝܠܗ التزام كامل. ܠܐ ܝܠܗ ܠܒܝܫܬܐ، ܡܘܚܒ̈ܝ. ܠܐ ܝܠܗ ܩܕ ܐܬܚ ܠܥܕܬܐ ܒܠܒܝܫܬܐ ܐܚܟܝ، ܝܢ مظهر. ܐܠܗܐ ܠܐ ܓܫܩ ܠܦܪܨܘܦܢ، ܗܐ. ܐܠܗܐ ܠܐ ܚܙܐ ܠܘܟ ܐܢܬ ܣܒܐ ܝܘܬ، ܙܥܘܪܐ ܝܘܬ، ܓܘܢܩܐ ܝܘܬ، ܐܢܬ ܡܘܕܝ ܝܘܬ. ܐܠܗܐ ܓܫܩ ܓܘ ܠܒܘܟ، ܓܘ ܠܒܐ ܕܝܟ ܡܘ ܐܝܬܢ. ܝܕܥ ܠܢ ܡܢ ܠܒܘ̈ܬܢ، ܠܐ ܝܕܥ ܠܢ ܡܢ ܦܪܨܘܦܢ. ܣܒܒ ܗܘ ܝܠܗ ܒܪܝܢ. So ܠܒܘ̈ܬܢ ܐܕܝܘܡ ܕܝܘܚ ܓܡܝܥܐ ܠܐܟܐ، ܝܢܐ ܩܘܪܒܐ ܠܡܪܝܐ ܝܢ ܠܐ ܝܢܐ ܩܘܪܒܐ ܠܡܪܝܐ؟ ܐܬܝܐ ܝܘܚ ܠܐܟܐ ܒܘܬ ܚܛܪ consecration، ܝܢ تقديس البيعة، ܝܢ ܐܬܝܐ ܝܘܚ ܩܕ ܐܡܪܚ ܩܐ ܡܪܝܐ ܡܫܝܚܐ، ܡܝܬ ܠܘܟ ܒܘܬ ܚܛܪ ܕܝܝ، ܐܢܐ ܚܛܝܐ ܝܘܢ، ܐܕܝܘܡ ܐܢܐ ܐܬܝܐ ܝܘܢ ܠܐܟܐ ܩܕ ܛܠܒܢ ܦܚܠܬܐ ܡܢܘܟ، ܩܕ ܐܚܪܢܐ ܠܐ ܕܥܪܢ ܚܛܝܬܝ ܡܢܕܪܫ ܩܕܡܝܐ ܩܕ ܥܒܕܢ. It's time، ܐܝܟ ܕܐܡܪܝ. ܗܕܝܐ ܝܠܗ ܥܕܢܐ. ܡܘܚܒ̈ܝ، ܟܡܐ ܕܝܬܘܢ ܚܝ̈ܐ، ܟܡܐ ܕܝܘܚ ܚܝ̈ܐ ܟܠܢ، ܟܡܐ ܕܝܘܚ ܚܝ̈ܐ، ܡܫܝܚܐ ܝܠܗ ܗܠܐ مخلص ܩܐ ܕܝܢ، ܗܠܐ ܝܠܗ ܦܪܘܩܐ ܩܐ ܕܝܢ، ܗܠܐ ܝܠܗ savior. ܐܝܢܐ ܐܢ ܩܘܕܡܐ ܡܝܬ ܠܢ، ܐܝܢܐ ܐܢ ܩܘܕܡܐ ܡܝܬ ܠܢ، ܡܫܝܚܐ ܐܚܪܢܐ ܠܐ ܝܠܗ مخلص ܩܐ ܕܝܢ، ܐܠܐ ܒܬ ܗܘܐ ܕܝܢܐ ܩܐ ܕܝܢ، ܒܬ ܗܘܐ ܕܝܢ ܩܐ ܕܝܢ، ܒܬ ܗܘܐ judge ܩܐ ܕܝܢ. So ܗܕܝܐ ܟܡܐ ܕܝܘܬ ܚܝܐ، ܐܢܐ ܘܐܚܬܘܢ، ܟܠܢ ܟܡܐ ܕܝܘܚ ܚܝ̈ܐ، ܗܕܝܐ ܝܠܗ ܗܝ ܥܕܢܐ ܕܐܡܪܚ: ܡܪܢ ܦܚܠ ܠܢ، ܡܪܢ ܗܝܪ ܠܢ، ܡܪܢ ܡܠܝ ܠܢ ܡܢ ܪܘܚܘܟ ܩܕܝܫܐ، ܩܕ ܓܘ ܕܐܗܐ ܥܠܡܐ ܕܝܠܗ ܡܠܝܐ ܡܢ ܬܗܪ̈ܐ ܕܒܝܫܬܐ، ܚܡܚ ܠܗ ܓܢܢ ܘܡܛܚ ܠܕܐܢܝ ܚܝ̈ܐ ܐܒܕܝܢܝ̈ܐ، ܐܝܢܝ ܕܐܢܬ ܩܘܘܠܐ ܝܘܟ ܩܐ ܕܝܢ. ܐܕܝܘܡ ܓܘ ܕܐܗܐ ܝܘܡܐ ܒܪܝܟܐ، ܩܕ ܐܝܡܢ ܕܫܡܥܘܢ ܟܐܦܐ ܩܕܡܝܐ ܡܘܕܘܝܐ ܒܐܡܪܐ، ܒܐܡܪܐ ܝܠܗ: ܐܢܬ ܝܘܬ ܡܫܝܚܐ، ܒܪܘܢܐ ܕܐܠܗܐ ܚܝܐ. ܐܢܬ ܝܘܬ ܡܫܝܚܐ، المسيح، ابن الله الحي. ܐܡܝܪܗ ܩܐ ܕܝܗ: ܝܘܬ ܡܫܝܚܐ، ܒܪܘܢܐ ܕܐܠܗܐ ܚܝܐ. ܡܪܢ ܐܡܝܪܗ ܩܐ ܫܡܥܘܢ: ܛܘܒܐ ܥܠܘܟ، ܣܒܒ ܠܐ ܝܗܘܐ ܒܣܪܐ ܘܕܡܐ ܓܠܝ ܠܗܘܢ ܩܐ ܕܝܘܟ. ܠܐ ܚܫܒܬ ܐܢܬ ܒذكاء ܕܝܘܟ، ܝܐ ܫܡܥܘܢ، ܐܢܬ ܡܘܕܘܝܐ ܝܘܬ ܒܝܝ، ܐܠܐ ܒܒܝ ܕܒܫܡܝܐ ܩܡ ܓܠܐ ܠܗ ܩܐ ܕܝܘܟ. ܐܘܦ ܐܢܐ ܒܐܡܪܐ ܝܘܢ ܐܢܬ ܝܘܬ ܟܐܦܐ، ܘܥܠ ܕܐܗܐ ܟܐܦܐ ܒܬ ܒܢܢ ܥܕܬܝ. ܘܚܪܬܐ ܐܢܢܩܝܬܐ ܝܠܗ ܩܕ ܚܬܡܢ ܗܡܙܡܬܝ، ممكن ܓܘ ܚܕܟܡܐ ܒܬ̈ܐ ܫܡܥܝ ܠܗ ܐܝ ܗܡܙܡܢ ܩܕ ܡܪܢ ܐܡܝܪܗ ܩܐ ܕܝܘܟ ܒܬ ܝܗܒܢ ܩܕܝܠܐ ܕܡܠܟܘܬܐ ܕܫܡܝܐ. ܡܢܕܝ ܕܐܣܪܬ ܒܐܪܥܐ ܒܬ ܗܘܐ ܐܣܝܪܐ ܓܘ ܫܡܝܐ، ܡܢܕܝ ܕܫܪܬ ܒܐܪܥܐ ܒܬ ܗܘܐ ܫܪܝܐ ܓܘ ܫܡܝܐ. ܡܢܕܝ ܕܐܣܪܬ ܒܐܪܥܐ ܒܬ ܗܘܐ ܐܣܝܪܐ ܓܘ ܫܡܝܐ، ܘܡܢܕܝ ܕܫܪܬ ܒܐܪܥܐ ܒܬ ܗܘܐ ܫܪܝܐ ܓܘ ܫܡܝܐ. ܚܕܟܡܐ ܟܐ ܚܫܒܝ ܩܕ ܫܡܥܘܢ ܝܠܗ ܗܘ ܡܫܬܐܣܢܐ ܘܡܪܢ ܥܕܬܐ ܥܠ ܫܡܥܘܢ ܡܘܬܒܐ ܠܗ. ܚܣ ܠܝ ܕܐܡܪܢ ܠܗ ܐܗܐ ܡܢܕܝ. ܣܒܒ ܡܫܝܚܐ ܒܓܢܗ ܝܠܗ ܟܐܦܐ. ܥܕܬܐ ܥܠ ܟܐܦܐ ܝܠܗ ܒܢܝܬܐ ܕܝܠܗ ܡܪܢ. ܐܠܐ ܥܠ ܗܝܡܢܘܬܐ ܕܫܡܥܘܢ ܕܡܘܕܝ ܠܗ ܒܝܗ، ܐܝ ܝܠܗ ܫܪܝܪܬܐ. ܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ. ܘܡܪܢ ܡܘ ܐܡܝܪܗ ܩܐ ܕܝܗ؟ ܐܡܝܪܗ ܩܐ ܕܝܘܟ ܒܬ ܝܗܒܢ، ܠܐ ܐܡܝܪܗ ܒܝܗܒܐ ܝܘܢ. ܪܒܐ ܪܒܐ ܐܢܢܩܝܬܐ ܝܠܗ. سوف أعطي، I will give. ܠܐ ܐܡܝܪܗ ܒܝܗܒܘܟ ܝܘܢ، ܒܬ ܝܗܒܢ ܠܘܟ ܩܕܝܠܐ ܕܡܠܟܘܬܐ ܕܫܡܝܐ. ܡܢܕܝ ܕܐܣܪܬ ܐܝܟ ܕܐܡܪܝ ܒܐܪܥܐ ܒܬ ܗܘܐ ܐܣܝܪܐ ܒܫܡܝܐ، ܡܢܕܝ ܕܫܪܬ ܒܐܪܥܐ ܒܬ ܗܘܐ ܫܪܝܐ ܒܫܡܝܐ. ܘܚܪܬܐ ܓܘ ܩܦܠܐܘܢ 18 ܡܢ ܡܬܝ ܒܚܙܝܐ ܝܘܚ ܡܫܝܚܐ ܟܢܝܫܐܝܬ ܩܐ ܟܠܗ ܬܠܡܝ̈ܕܐ ܒܐܡܪܐ ܝܠܗ، ܐܡܝܪܗ ܩܐ ܕܝܗ، ܐܡܝܪܝ ܩܐ ܕܝܘܟܘܢ، ܡܢܕܝ ܕܐܣܪܝܬܘܢ ܒܐܪܥܐ ܒܬ ܗܘܐ ܐܣܝܪܐ ܓܘ ܫܡܝܐ، ܡܢܕܝ ܕܫܪܝܬܘܢ ܒܐܪܥܐ ܒܬ ܗܘܐ ܫܪܝܐ ܓܘ ܫܡܝܐ. So ܗܘ power، ܗܘ ܚܝܠܐ، ܗܘ ܫܘܠܛܢܐ ܗܝ authority ܡܫܝܚܐ ܩܡ ܝܗܒܠ ܠܗ ܩܐ ܬܠܡܝ̈ܕܗ 12 ܝܘܡܐ ܕܦܢܛܝܩܘܣܛܐ. ܩܐ ܕܝܗܝ ܝܗܒܠ ܠܗ ܩܕܝܠܐ ܕܡܠܟܘܬܐ ܕܫܡܝܐ، ܬܡܐ ܝܗܒܠ ܠܗ ܩܐ ܕܝܗܝ ܩܕܝܠܐ ܕܡܠܟܘܬܐ ܕܫܡܝܐ. ܝܗܒܠ ܠܗ ܪܘܚܐ ܕܩܘܕܫܐ ܗܢܘ ܕܝܢ. ܝܥܢܝ ܠܐ ܝܗܘܐ ܪܘܚܐ ܕܩܘܕܫܐ ܕܝܗܘܐ ܥܠ ܫܡܥܘܢ ܟܐܦܐ ܚܕܟܐ ܒܘܫ ܙܘܕܐ ܡܢ ܕܡܬܝ ܝܢ ܡܢ ܕܝܘܚܢܢ. ܟܠܗ ܝܗܘܐ equal، ܟܠܗ ܝܗܘܐ ܒܪܒܪ. ܘܗܘ ܪܘܚܐ ܕܩܘܕܫܐ ܡܫܝܚܐ ܒܬ ܝܗܒܠ ܠܗ ܩܐ ܚܕ ܚܕ ܡܢܢ. ܐܕܝܘܡ ܗܝ ܟܗܢܘܬܐ ܝܠܗ، ܗܝ ܟܗܢܘܬܐ ܝܠܗ ܩܕ ܒܚܙܝܐ ܝܘܚ ܩܕ ܕܐܟܝ ܐܝܬܠܢ ܣܝܡܝܕܐ ܓܘ ܥܕܬܐ، ܐܝܬܠܢ ܪܘܚܢܝܘܬܐ ܓܘ ܥܕܬܐ، ܐܝܬܠܢ ܟܗܢ̈ܐ ܓܘ ܥܕܬܐ، ܐܝܬܠܢ ܐܦܣܩܘܦ̈ܐ ܓܘ ܥܕܬܐ. ܐܝܢܐ ܪܘܚܐ ܕܩܘܕܫܐ ܠܐ ܝܠܗ ܩܐ ܕܝܢ ܐܚܟܝ ܚܫܒܝܬܘܢ ܡܘܚܒ̈ܝ. ܚܕ ܚܕ ܡܢܘܟܘܢ ܐܘܦ ܐܢ ܝܬܘܢ ܥܠܡܝ̈ܐ، ܐܘܦ ܐܢ ܝܬܘܢ ܠܐ ܠܒܝܫܐ ܛܪܓܐ، ܡܪܢ ܟܐ ܝܗܒܠ ܠܘܟܘܢ مواهب، ܟܐ ܝܗܒܠ ܠܘܟܘܢ ܚܠܥܬ̈ܐ، ܟܐ ܝܗܒܠ ܠܘܟܘܢ gifts. ܚܕ ܒܬ ܗܘܐ ܡܠܦܢܐ، ܚܕ ܒܬ ܗܘܐ ܡܦܫܩܢܐ، ܚܕ ܒܬ ܗܘܐ ܒܠܕ ܒܐܘܢܓܠܝܘܢ، ܚܕ ܒܬ ܡܢܗܪ. ܐܢܝ ܟܠܗ ܝܢܐ مواهب ܕܪܘܚܐ ܕܩܘܕܫܐ ܟܐ ܝܗܒܠ ܠܗܘܢ ܡܪܢ ܒܚܠܥܬܗ ܒܣܝܡܐ ܕܡܫܦܟ ܠܗ ܥܠ ܒܪܢܫܐ. ܐܘܦ ܕܐܗܐ ܒܚܬܡܢ ܗܡܙܡܬܝ ܩܕ ܬܢܢ ܚܩܪܐ ܠܫܡܐ ܕܡܪܢ ܘܐܠܗܐ، ܩܕ ܩܡ ܒܪܟ ܠܢ ܒܟܠܗ ܒܘܪ̈ܟܬܐ، ܩܡ ܡܠܝ ܠܢ ܒܪܘܚܗ ܩܕܝܫܐ، ܘܩܡ ܟܝܕ ܠܢ eventually ܩܐ ܡܠܟܘܬܐ ܐܒܕܝܢܝܬܐ. ܒܟܝܕܘܟܘܢ ܝܠܗ ܚܕ ܚܕ ܡܢܘܟܘܢ ܡܘܚܒ̈ܝ. ܐܝܟ ܕܐܡܝܪܝ ܘܒܐܡܪܐ ܝܘܢ، ܥܕܢܐ ܗܕܝܐ ܝܠܗ، ܬܝܡܘܢ ܟܠܢ ܡܩܪܒܚ ܠܒܘ̈ܬܢ، ܠܐ ܦܪܨܘܦܢ، ܠܒܘ̈ܬܢ ܡܩܪܒܚ ܠܗܘܢ ܩܐ ܡܫܝܚܐ، ܐܡܪܚ: ܡܫܝܚܐ، ܐܬܝܐ ܝܘܚ ܠܒܝܬܘܟ ܩܕ ܡܩܪܒܚ ܠܗܘܢ ܟܠ ܚܛܝܬ̈ܢ، ܫܒܩܚ ܠܗܘܢ ܠܐܟܐ ܘܐܢܬ ܛܥܢܬ ܠܗܘܢ ܟܪ̈ܬܐ ܕܝܢ. ܐܡܝܪܗ ܩܐ ܕܝܢ: ܬܝܡܘܢ ܟܣܠܝ ܟܠܘܟܘܢ ܓܗܝ̈ܐ ܘܛܥܝܢ̈ܐ ܟܪ̈ܬܐ ܝܩܘܪ̈ܐ، ܐܢܐ ܒܬ ܡܢܝܚܢ ܠܘܟܘܢ. ܐܡܝܢ. ܡܫܝܚܐ ܒܬ ܡܢܝܚ ܠܢ.